दिस इज भाई ब्यूटीफुल सीन ए सीन भाई एते माने मन को टाणु जे वाओ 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 ये भीतर कौन देखले जहाँ देखले कमेंट बॉक्स में जणावे आज कौन बाली को दे देलु पिच रे हाँ एते बाली कौन भाई आउ आउ पिच आउ हबनी बोधे कि नुआ पिच करू गोटे बाली को देजु नुआ पिच सतरे ओहो हेती पाई आउ से नुआ पिच करिवो बोली हेते बाली को दे देजे आ नुआ पिच गोटे तयारी हबो बाली पड़िबोनी जदी पिच कंक्रीट केमती तयारी हबो ना कि हेती पाई आ हाँ तोर सांग कहीं सब सांग कि क्रिकेट खेल आने बॉल हे बॉल आने दीटा बॉल पकई देवी खेलदेव टे तार सांग सब ना बॉल पकामे कि ना हो हो सिंगल सिंगल रहीना तो क्रिकेट खेलाड़ी सब होती आम सब देखी कौन कहूँ सियाड़े खोजुची कहे कड़े यहीटा बेट ये बुआ ना बेट देख एपटे देख लुटे ये बुआ कौ खेल बेट एमती भी बेट आसे इंडिया बेट आसे इंडिया बेट खेला जाए छोट आम सब खेलुँ यू खेल खेल बड़ बड़ बहुत विराट विराट स्टार है এটা কোন গুলো পাইলু বোধে কোন পাইলু হ্যাঁ কো ববলু এই আমো ববলু এইটা ওয়াও ববলু এডা বনে যাই বেট মানিয়া পড়িও তো চলো हो ताको बोल डे पके दबा तापर पुनी देखिया नहीं चैनल को सब्सक्राइब करा जमा भिडियो फादर टट ब्लॉक्स रेडी गो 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 बहुत सुंदर इतने बढ़िया लगुच माने जो पहाड़ उपरे केमती घाटी ना ढाकी ना एते सुंदर लगुच भाई ढाकी पहाड़ उपरे किया आश्चर्य ओ भाई इतनी सुंदर जगह भाई आसो बुली आसो आम गाँव को बुली आसो ये जगह एमती केवल रायनाड़े देखा मिल आज खाली बादल देखा बादल आकाश आउ देखा कि पहाड़ उपर देख जलीय बाष्प गुड़ाक केमती सब आकाश को जाऊँ फेरी जाऊँ सब आकाश को फेरी जाऊँ ओ भाई भाई सब बेले आम माटी रोड पक्का रोड भितर कौन देखा भाई माटी रोड मजा गोटे जावाई आ पक्का रोड साए साए पलैया कि माटी रोड जो बास्ना एमती पानी टे थी एमती टर्निंग होना जाऊ रास्ता ओह भाई तार गोटे मजा अलग देखा एमती सब नाई आगे कौन अच्छी किसी देखा जाऊनी ना कि माटी खोल पूरा पाइप पकई देकी जी से कौन गोटे खेल माटी पाई से आगु कहलाने फोटो उठ कौन ना तो कहलु पूरा ये कर भिडियो हो ठीक अच्छे ताले तोर गाड़ी नहीं जाऊँ देसी फेसी नहीं जाऊँ कि आईपुनी देखा देखा कि आसबुनि ए ये नहीं गला नहीं पलैला भारी चलागे देखे ये चक्का देखे चले जालाने सी हाँ कि बोझे क्या साइकिल हाथ चापी छाड़ी दे हाँ ये ना कौन ये ना कहना उठी ना पड़े कौन खेलुल ताश खेलुल कि ताश देखा पति देखा लड़ी हाँ पति देखा किए कोड़े खेल हियाड़ी कहीं किए कोड़े खेल हियाड़े मुई देखिबानी सतरे हाँ मुई देखिबानी सतरे ना सतरे मुई देखिबानी नहीं हेटा हेटा हो ए जी रे
ସ୍ତ୍ରୀ କି ଆସିଛି ରେ ଏଇଠିକି ଆସିଛି ରେ ଏଇଠିକି ଆସିଛି ରେ ଏଇଠିକି ଆସିଛି ରେ ଏଇଠିକି ଆସିଛି ରେ ହଁ କୁଆଡ଼େ ଦାଦା କୁଆଡ଼େ ଯିବେ ଯିବା ସାଙ୍ଗରେ ଯିବା ସେଠି ଯାଇକିରି ଆଇବା ଭାରି ଟିକେ ମୋ ପଛ ବାଟେ କହିବି ବସିବୁ ସନ୍ଧ୍ୟା ହେଇଗଲା ଗାଡ଼ି ସବୁ ଘରକୁ ଗଲେ ଆଉ ଭାଇ ଦେଖ ସବୁଜ ସବୁଜ ଗ୍ରୀନ୍ ଗ୍ରୀନ୍ ତଳି ହେଇଗଲା ସବୁଜ ସବୁଜ ଗ୍ରୀନ୍ ଗ୍ରୀନ୍ ତଳି ହେଇଗଲା ତଳି ହେଲା ପରେ ତ ଭାଇ ଚାଷ ସବୁ ଆରମ୍ଭ ହେଇଗଲାଣି ତଳି ଲଗେଇଲେଣି ଦେଖିବା କେତେବେଳେ ସମୟ ମିଳିଲେ ଭିଡ଼ିଓ ବନେଇବା ଓ ଭାଇ ସନ୍ଧ୍ୟାବେଳର ଦୃଶ୍ୟ এই ଜାଗାରେ ତ କେତେ ଭିଡ଼ିଓ ଅଛି ଧୀରେ ଧୀରେ କେମିତି ଚେଞ୍ଜେସ୍ ହେଉଛି ଏ ଭାଇ ଏଇଟା ମାଟି ଓ ଏତେ ଗୁଡ଼ିଏ ଖୋଳିଛନ୍ତି ଏତେ ଗୁଡ଼ିଏ ଖୋଳିଲେ ଜଣାପଡ଼ିଲାଣି କ'ଣ ଭାଇ ଜଣାପଡ଼ିଲାଣି ମାନେ ଭାଇ ସବୁ ସୁବିଧା କରାହେଉଛି ଆଉ ଏପଟେ ଏ ଭାଇ ପାଣି କାହିଁ ଯେ ମାମୁଁଙ୍କର ତଳି ଦେଖଟା କେତେ ବଡ଼ ବଡ଼ ହେଇଗଲାଣି ଏ ଭାଇ ବହୁତ ବଡ଼ ବଡ଼ ତଳି କିନ୍ତୁ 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 ଏଇଟା ଧାନ ତଳି ଏବେ ପକା ହେଇଛି ରିସେଣ୍ଟ ପକା ହେଇଛି ଏଇ କେତେ ଦିନ ହେଇଛି ସାଇଡ଼୍ରେ ପକା ହେଇଛି ଅଲରେଡ଼ି ଏଇଟା ପକା ହେଇଛି କେମିତି ଦିଆ ହେଇଛି ଦେଖ ଗାଈ ବଳଦ ପଶିବନି ବୋଲି ଦେଖ ପାଣି ନାହିଁ ଆଉ ବର୍ଷା ଚୁଚୁଚ ହେଇଛି କିନ୍ତୁ ପାଣି ନାହିଁ ଆଉ ଏଇଟା ପୁଣି ଲଗେଇବା ପାଇଁ ଆଉ କାହିଁ ପାଣି କାହିଁ ହେଲେ ଗତ ବର୍ଷା ଏତିକି ବର୍ଷା ତଳେ ଆଉ ଟିକେ ହେବ କିଛି ହେଇନି ତଳି ବି ଏଇଟା ନର୍ମାଲ୍ ମାନେ ବଢ଼ୁଛି ଏବେ ଖାଲି ଯାହା ବଢ଼ୁଛି ଏବେ ଏଇଟା ଗୋଟେ ହଳ ଧରିଦେଲେଣି ବଢ଼ୁଛି ସେଟାକୁ ବଢ଼ି ସାରିଲା ପରେ ଏଇଟା ମଝିରେ ପଳଉଥିଲୁ ରୋଡ଼ରେ ଏମିତିକି ବାହାରୁଥିଲୁ ଅଛି ତାଳ ଅଛି ରେ ତାଳ ହେଇଛି ଗୋଟେ ପାଚିଲା ତାଳ ପଡ଼ିଛି ତ ତାଳ ପଡ଼ିଛି ପାଚିଲା ତାଳ ଆଉ ତାଳ ପିଠା ବି ଖାଇବା ଏଇଟା ପଡ଼ିଛି ଓ ଭାଇ ଏମିତି ଗାଁର ଦୃଶ୍ୟ ସବୁ କିଆରରେ ଧୀରେ ଧୀରେ ଉଠିଗଲାଣି ସବୁ ତଳି ସବୁ କିଆରରେ ଧୀରେ ଧୀରେ ଉଠିଗଲାଣି ସବୁ ତଳି ଏ ଭାଇ ମୋ ସହିତ ଏମିତିକା ସମସ୍ତେ ଲାଗୁଛ କଳି ଠୁଣ୍ଟା ଗଛର କାହାଣୀ କେତେ ଏଇଠି ଦେଖ ବସା ଗୋଟେ କରିଛି ଭାଇ ସାମ୍ନା ପଟେ ଯେଉଁ ଛୁଆ ରହିବ ଯାହା ବି ବୁଣି ବସା ବୋଧେ କରିଛି ବୁଣି ବସିଛି ପ୍ରବଳ ବର୍ଷା ପାଣି ତ ହେବ କିନ୍ତୁ ଦେଖ କେତେ ସାହସ ଲାଇଫ୍ରେ କେତେ କଷ୍ଟ ବି ଆସେ ଏଇ ଯେଉଁ ବୁଣିକୁ ପଳେଇଲେ ଏ ଭାଇ ଏଇଟା ହେଉଛି ଛତୁ ଜାଗା ଏଇ ଟୁଙ୍କ ଭାଇ ଏ ଭାଇ ଟୁଙ୍କ କେମିତି ଅଛି ଦେଖ ଏଇଟା ସବୁ ଭାଇ ଖାଇ ଆସିବ ଭାଲୁ ଆଜି ବି ବାଇଡୁଙ୍କ ଭାଇ ବନେଇବା ବାଇଡୁଙ୍କ ଝୋଳଟି ଏଇଠି କିଏ ଗୋଟେ କାଟିନା ନେଇଛି ବାଇଡୁଙ୍କ ଝୋଳ ଟିକେ ବନେଇବା ଏଇଥିରେ ସବୁ ଏତିକ ହଳ ଧରିଦେଲେ ନା ଏସବୁ ହଳ ଧରିଦେଲେ ନା ମାନେ ବର୍ଷା ପାଣି ରହିବ ଯଦି ଏ ଜାଗାରେ ତ ତଳି ଯେତେ ପକା ହେଇଛି ସବୁ ତଳି ଲାଗିଯିବ ଆଉ ତାଳ ଗଛ ଯାହା ଗୋଟେ ବଡ଼ ତାଳ ଗଛ ବି ହେଲା ଧୀରେ ଧୀରେ ଇଏ ବି ପଢ଼ୁଛି ଭାଇ ତାଳ ଗଛ ହେପଟୁ ବଡ଼ ତାଳ ଗଛ ଥିଲା ଯେତେ ସବୁ ହେଇପଟେ ଯେତେ ସବୁ ବଡ଼ ତାଳ ଗଛ ହେଇଟା ତାଳ ଅଛି ପାଚିଛି ତାଳ ନେବା ପିଠା ବନେଇବା ପୁରୀ ଥିଲା ଆମ ସାଧାରଣତଃ ତାଳ ବୁରି ହେପଟେ କୁହାଯାଏ ତାଳ ବୁରି ହେପଟେ ସେ ତାଳ ବୁରି ତାଳ ଧୀରେ ଧୀରେ ଗଛ ସବୁ ବହୁତ ବଡ଼ ବଡ଼ ଗଛ ହେଲା ସବୁ ମରିଗଲାଣି ଆଉ ଏଇପଟେ ଯାହା ହଉ ଗୋଟେ ଗଛ ସବୁ ଅଛି ସେଇଟା ହିଁ ଦେଖିବାକୁ ମିଳୁଛି ଚାଲିକି ଗୋଟେ ବୁଲିବାର ମଜା ବି ଅଲଗା ନାଇଁ କି ମଜା ଅଲଗା ମାନେ ବହୁତ ମଜା ବିଲରେ ଚାଲିବାର ମଜା ଟିକେ ଅଲଗା